स्टूडेंट्स, वेलकम टू माय यूट्यूब चैनल स्टडी विथ वर्षा। पिला माने आज आम क्लास 4 आ गोटे नुआ विषयटी पढ़ा। विषयटर ना हूँ मु निम्ब गछ। ठीक अच्छे, मु निम्ब गछ विषयटी पढ़ा, भल भाव बुझा जाना विषय कौन रही सठिक भाव बुझा। तेज चलतु डेरी नक स्टार्ट करवा कौन रही विषय जानवा। मु निम्ब गछ गाँ मुंडे तल बाड़ी रास्ता कड़े मु छिड़ा हो रही थाए। निम्ब गछटी कौटे थाए? गाँ मुंडे थाए, तल बाड़ी थाए, रास्ता कड़े भी। द्रुत जातीय वृक्ष हेतु मु भारतर प्राय सबु स्थान में दृष्टिगोचर होता है। से द्रुत जातीय वृक्ष हो से भारतर प्राय सबु स्थान में थाए। किए? निम्ब गछ। मु पिता गछटीए होइथिबारु मते कहीं आदर करती नहीं। निम्ब गछ कौन होते? पिता होता है। मोर एही पिता देहरे ईश्वर अनेक सुगुण भरी देइछन्ति हैला। आ निम्ब गछ कहूची जे कौन? मोर एही पिता देहरे ईश्वर होची भगवान बहुत किछि गुण रखी देइछन्ति। मो विषय प्रवीण आयुर्वेदाचार्य महामुनि अत्र तांकर प्रिय शिष्य जीवकों को देइथिबा उपदेश कथा आजिकाली लोके भूली गलेनी बोली कहूची। किए? निम्ब गछ। आउ कौन कहूची जे मु हिंदू मानकर आराध्य देवता बड़ ठाकुर श्री जगन्नाथଙ୍କ दारू विग्रह भावे एबे भी पूजा पाए। किए? निम्ब गछ। पूर्वर मते देववृक्ष कही काटु नथिले। मोर काठकू लोके जाळेणी भावे कौन व्यवहार करुनथिले। लोक माने मते आउ पूर्वपरि सम्मान देउनाहंती किंबा मोर सुरक्षा पाई मते यत्नवान देउनाहंती। कौनसी सचन न करी लोके मोर गंडी को काटी विभिन्न प्रकार कार्य लगाउछंती। मोर काठटे को चिरी जाळेणी भावे व्यवहार करिया को मोर पछाउ नाहंती बोली कहूची। किए? निम्ब गछ। आउ कौन कहूची निम्ब गछ? मु किंतु लोक मानकर उपकार को जीवनर व्रत रूपे ग्रहण करि नेउछि। मोर फूल फल डाल पत्र और छाली सबू को विभिन्न रोगर औषध रूपे व्यवहार करी मनीष बहुत दुरारोग्य व्याधि मुक्ति लाभ करि। बहुत निम्ब गछ आमर बहुत काम आसे है। जपरी तार फूल भी काम आसे, फल भी, डाल पत्र छाली शेष सब किसी काम आसे, जोगुड़ा रोगर औषध रूपे व्यवहार कर। किए? मनुष्य। मो पत्र रस सहित महू मिसाई प्रतिदिन सकाଳେ सेवन कले कुर्मी काछकुंडिया इत्यादि रोग कौन होता है? भल होता है। मो पत्र और छाली को पानी सिझाई से ही पानी रे गाधेले देहरे होइथिबा क्षत आ घा को धोइले समस्त प्रकार विषदस्त कौन हुए? नष्ट हो जाए। आ कौन कहुछि? कुष्ठ भली भयानक रोग पाई मु मध्य बहु उपकार रे आसी थाए। तथापि लोक माने मते चिन्हि न पारी कौन चिन्हिला परी हतादर करूछंती। काहाकू? निम्ब गछ को। आग काल रे लोके राति पाहिले मो देह को डाल खंडे संग्रह कर दांत घसुथिले, जहाद्वारा मुखर दुर्गंध दूर हेबा सहित दांत और माढ़ी मजबूत हेउथिला। आ कौन होतला? आजिकाली से कथा आउ केही भाबु नाहंती हैला। लोक माने ब्रश पेस्ट आ पाउडर पाइबा दिन ठारू मते संपूर्ण भावे भूली गलेनी। केवल बसंत मिलिमिला हाड़फुटी परी संक्रामक रोग हेले मु लोकंकर मन पड़े। रोगीर बिछणारे मो पत्र बिछाई शुआइले रोगर उपशम मिली थाए। मो पत्र को निआरे पकाई धुआं देले वायुमंडल बसंत भूताणु माने मरी जाती। मो पत्र जीवाणु प्रतिरोधक जोटा को आम कहूचे कौन कहूचे जे एंटीमाइक्रोब बैक्टेरिया गुण रही जहाँ अनेक बड़ बड़ रोग भल कर दिए। आउ कौन करे? मधुमेह रोगरू मध्य रक्षा पाइबा लोक मैंने प्रतिदिन मोर पत्र सेवन करती। मोर फूल और फल पत्र को चाउल सहित मिसाई बाटे पिठा कर खाइले पेटर कुर्मी रोग सब नाश होता है। जदि आम निम्ब गछर पत्र को है फूल को जल्दी चाउल सहित मिसाई बाटी कर पिठा खाइबा ताहले आम कुर्मी रोग जो होता है सीटा कौन भल हो जाए। आ कौन कहुछि? आयुर्वेद विशारद श्रीजुक्त लक्ष्मण मिश्र मतरे से कौन कहते जे निम्ब पत्र को विषुव संक्रांति दिन सेवन कले वर्ष सारा चर्म रोग होबार भय न थाए। जदि आम निम्ब पत्र को विषुव संक्रांति दिन जदि खाइबा ताहले वर्ष सारा आमर कौन रोग हेबो नाही। आ कौन कहुछि? मु समाज रे अनेक उपकार करुथिले मध्य मोर उपकार विषय केही सचेतन हेउनाहंती। हेले मोर विश्वास जे तुमे माने मो कथा निश्चित भावे सुनिबो, मो गुण जानिबो एवं मोर वंश रक्षा विषय यत्नवान हेबो बोली कुहा जायछि। आज तुम मानक निकटरे मोर एतिकी निवेदन बोली कहूछि। किए? निम्ब गछटी कहूछि हैला। तो जीवा प्रश्न उत्तर को। प्रश्न उत्तर कोन दियाछि देखिबा। कोन दियाछि? एक नंबर प्रश्न आस कथा। एक नंबर प्रश्न कौन दिया? निम्ब गछ केउं स्थान में देखा मिले? केउं स्थान रे? निम्ब गछ होची गाँ मुंडरे बिल बाड़ी रे रास्ता कड़े आ सबू गृह प्राणगर देखा मिले हैला। आउ कौन? 2 नंबर यह केउं जातीय उद्भिद अटे? केउं जातीय? एक काष्ठकाय जातीय वृक्ष बोली आम कही था जोटा प्राकृतिक औषधीय उद्भिद। 3 नंबर कौन दिया? प्रवीण आयुर्वेदाचार्य किए? किए आयुर्वेदाचार्य? से होचंजे आत्रेय, ताको आम आत्रेय बोली कहूँ।
4 ନମ୍ବର ଦିଆଯାଇଛି ପୂର୍ବେ ନିମ୍ବ କାଠକୁ ଲୋକମାନେ କାହିଁକି ଜାଳୁ ନଥିଲେ? କ'ଣ ପାଇଁ ଜାଳୁ ନଥିଲେ? ନିମ୍ବ କାଠକୁ ଦେବଦ୍ରବ୍ୟ ଭାବି ଜାଳି ରୂପେ ବ୍ୟବହାର କରିବା ପାଇଁ ଚାହୁଁନଥିଲେ। ନିମ୍ବ କାଠ ସମସ୍ତେ କ'ଣ କହୁଥିଲେ ପୂର୍ବକାଳରେ ଲୋକମାନେ? ଯେ ଦେବଦ୍ରବ୍ୟ ଅଛନ୍ତି ବୋଲି। ଆଉ କ'ଣ 5 ନମ୍ବର ଦିଆଯାଇଛି ସକାଳେ କେଉଁ ଗଛର ପତ୍ର ଖାଇଲେ କୁର୍ମି ଦୋଷ ଓ କାଛକୁଣ୍ଡିଆ ଭଲ ହୁଏ? କେଉଁ ଗଛର ପତ୍ର? ଯଦି ଆମେ ନିମ୍ବ ଗଛର ପତ୍ର ଖାଇଲେ ଯେଉଁ କୁର୍ମି ଆଉ କାଛକୁଣ୍ଡିଆ ରୋଗ ଭଲ ହୋଇଯାଏ। 6 ନମ୍ବର ଦିଆଯାଇଛି ନିମ୍ବ ପତ୍ରରେ କେଉଁ ଗୁଣ ରହିଛି? କେଉଁ ଗୁଣ ରହିଛି? ନିମ୍ବ ପତ୍ରରେ ଜୀବାଣୁ ପ୍ରତିରୋଧକ ଶକ୍ତି ଯେଉଁଟାକୁ ଆମେ କହୁଛେ ଆଣ୍ଟି ମାଇକ୍ରୋବ୍ୟାକ୍ଟେରିଆ ସେଇ ଗୁଣ ରହିଛି। 7 ନମ୍ବର ଦିଆଯାଇଛି ନିମ୍ବ ଗଛ କ'ଣ ନିବେଦନ କରୁଛି? କ'ଣ ନିବେଦନ କରୁଛି? ଏ ପାଇଁ ପଢ଼ିକି ଆଇଲେ ଯେ ନିମ୍ବ ଗଛ ନିବେଦନ କରିଛି ଲୋକମାନେ ନିଶ୍ଚିତ ଭାବରେ ତା କଥା ଶୁଣିବେ ଆଉ ତାର ଗୁଣ ଜାଣିବେ ଆଉ ତାର ବଂଶ ରକ୍ଷା ବିଷୟରେ କ'ଣ ଯତ୍ନବାନ ହେବେ। ତାପରେ ଯିବା ନେକ୍ସଟ କ୍ୱେଶ୍ଚନ କ'ଣ ଦିଆଯାଇଛି ଦେଖିବା। କ'ଣ ଦିଆଯାଇଛି ଏଠି ଆସ ଉତ୍ତର ଲେଖିବା। 1 ନମ୍ବର ଦିଆଯାଇଛି ନିମ୍ବ ଗଛ ପରି ଆଉ କେଉଁ ଉପକାରୀ ଗଛ ଆମ ବାଡ଼ି ବଗିଚାରେ ଦେଖିବାକୁ ମିଳିଥାଏ? ନିମ୍ନରେ ଦିଆଯାଇଥିବା କୋଠରୀରେ ଲେଖ। ଯେପରି ବେଲ ଗଛ ଲେଖିବ ବେଲ। ଆଉ କ'ଣ ଅଁଳା ଉପକାରୀ ଗଛ ମାନେ ତୁଳସୀ, ତାପରେ ଆମ୍ବ, ସଜନା, ଆଉ କ'ଣ ବରକୋଳି ଯେଉଁଟା କରଞ୍ଜ ବୋଲି କହୁଛେ ଆମେ। ତାପରେ ଯିବା ନେକ୍ସଟ କ୍ୱେଶ୍ଚନ କ'ଣ ଦିଆଯାଇଛି ଦେଖିବା। 2 ନମ୍ବର ପ୍ରଶ୍ନ କ'ଣ ଦିଆଯାଇଛି ତଳେ ଦିଆଯାଇଥିବା ଶବ୍ଦର ବିପରୀତାର୍ଥବୋଧକ ଶବ୍ଦ ବେଲୁନ ମଧ୍ୟ ରହିଛି। ଚାଲ ତାକୁ ଖୋଜି ଆଣି ଗଢ଼ିବା। ଆଦର କ'ଣ ହେବ ଆମର? ନା ହେବ ଅନାଦର। ଲେଖିବ ଅନାଦର। ତାପରେ ଉପକାର କ'ଣ ହେବ? ଉପକାର ଅପକାର ହେବ ବିପରୀତ ବୋଧକ ଶବ୍ଦ। ତାପରେ ସୁଗୁଣ ହେବ ଦୁର୍ଗୁଣ। ତାପରେ ଦୁର୍ଗନ୍ଧ କ'ଣ ହେବ? ନା ସୁଗନ୍ଧ। ତାପରେ ଟାଣ କ'ଣ ହେବ? ଟାଣ ତ ଦେଇନି ଆମେ ନରମ ଲେଖିବା। ତାପରେ ନୂତନ କ'ଣ ହେବ? ନୂତନ ପୁରାତନ ଲେଖିବ। ତାପରେ ଯିବା ନେକ୍ସଟ କ୍ୱେଶ୍ଚନ କ'ଣ ଅଛି ଦେଖିବା। କ'ଣ ଦିଆଯାଇଛି 1 ନମ୍ବର ତଳେ କେତୋଟି କୋଠରୀର ପ୍ରଶ୍ନ ଓ ଅନ୍ୟ କୋଠରୀର ଉତ୍ତର ଲେଖା ହେଇଛି। କେଉଁ ପ୍ରଶ୍ନ ପାଇଁ କେଉଁ ଉତ୍ତର ତାହାକୁ ଆମେ ଯୋଡ଼ିବା। 1 ନମ୍ବର ପ୍ରଶ୍ନ କ'ଣ ଦିଆଯାଇଛି ନିମ୍ବପତ୍ରର ସ୍ୱାଦ କିପରି? କୁହ କିପରି ନିମ୍ବପତ୍ରର ସ୍ୱାଦ? ପିତା ଲାଗେ ନା ନାହିଁ? ତ ଲେଖିବ ପିତା। ତାପରେ ଅତ୍ରେୟଙ୍କ ପ୍ରିୟ ଶିଷ୍ୟ କିଏ? ଅତ୍ରେୟଙ୍କର ପ୍ରିୟ ଶିଷ୍ୟ କିଏ ଥିଲେ? ଜୀବକ। ଲେଖିବ ଜୀବକ। ତାପରେ ଦିଆଯାଇଛି ହିନ୍ଦୁମାନଙ୍କର ଆରାଧ୍ୟ ଦେବତା କିଏ? ହିନ୍ଦୁମାନଙ୍କର ଆରାଧ୍ୟ ଦେବତା କିଏ? ଶ୍ରୀ ଜଗନ୍ନାଥ। ତାପରେ ଲେଖିବ ଘ ନମ୍ବରରେ ନିମ୍ବପତ୍ର ଧୂଆଁରେ କେଉଁ ରୋଗର ଭୂତାଣୁ ମରିଯାଆନ୍ତି? କେଉଁ ରୋଗର ଭୂତାଣୁ ମରିଯାଆନ୍ତି? ବସନ୍ତ ମାନେ ରୋଗ ଭୂତାଣୁ ଗୁଡ଼ା ମରିଯାଆନ୍ତି। 1 ନମ୍ବର ଦିଆଯାଇଛି ଜଗନ୍ନାଥ ନିମ୍ବ କେଉଁ ରୂପରେ ପୂଜା ପାଉଥିଲେ? ହେଲା କେଉଁ ରୂପରେ? ଦାରୁ ବିଗ୍ରହ ରୂପରେ ପୂଜା ପାଉଥିଲେ। କିଏ? ଜଗନ୍ନାଥ। ତାପରେ ଯିବା ନେକ୍ସଟ କ୍ୱେଶ୍ଚନ କ'ଣ ଅଛି ଦେଖିବା। ଦିଆଯାଇଛି 2 ନମ୍ବର ତଳେ କେତେ ଗୁଡ଼ିଏ ରୋଗର ନାମ ଦିଆଯାଇଛି ସେଗୁଡ଼ିକ ମଧ୍ୟରୁ କେଉଁଗୁଡ଼ିକ ନିମ ଦ୍ୱାରା ଭଲ ହୁଏ? ନିମ୍ବ ଗଛ ଦ୍ୱାରା ଭଲ ହୁଏ ତାହାକୁ ଆମେ ବାଛିକରି ଲେଖିବା। କେଉଁଗୁଡ଼ିକ? ଯେମିତି କାଛକୁଣ୍ଡିଆ ହେଲା, ଆଉ କ'ଣ ହାଡ଼ ଫୁଟି, ଆଉ ବ୍ରଣ ହେଲା, ଆଉ କ'ଣ ମିଳିମିଳା, ତାପରେ ମଧୁମେହ, କ୍ରିମି ଏଗୁଡ଼ା ସବୁ ଲେଖିବ। ଏଗୁଡ଼ା ଲେଖିବ। ତାପରେ ଯିବା ନେକ୍ସଟ କ୍ୱେଶ୍ଚନ କ'ଣ ଦିଆଯାଇଛି ଆମେ ଦେଖିବା। 1 ନମ୍ବର ପ୍ରଶ୍ନ ଦିଆଯାଇଛି ଯେ ନିମ୍ବ ଗଛଟି କାହିଁକି ମନ ଦୁଃଖ କରିଛି ତାହାକୁ 5 ଠାଟେ ଲେଖ। ମୁଁ ଡାକୁଛି ଲେଖ। ନିମ୍ବ ଗଛଟି କାହିଁକି ମନ ଦୁଃଖ କରିଛି? କାହିଁକି? ଲୋକମାନେ ଆଜି ନିମ୍ବ ଗଛକୁ ପୂର୍ବପରି ସମ୍ମାନ ଦେଉନାହାନ୍ତି କି ସୁରକ୍ଷା ପାଇଁ ଯତ୍ନବାନ ହେଉନାହାନ୍ତି। ଆଉ କ'ଣ କୌଣସି ସୂଚନା ନ କରି ଲୋକେ ଏହାର ଗଣ୍ଡିକୁ କ'ଣ କାଟିକି ବିଭିନ୍ନ କାର୍ଯ୍ୟରେ ଲଗାଉଛନ୍ତି। ଲେଖିବ ଏହାର କାଠକୁ ଚିରି ଜାଳେଣୀ ଭାବେ ମଧ୍ୟ ବ୍ୟବହାର କରାଯାଉଛି। ମାନେ ବ୍ୟବହାର କରିକି ସେମାନେ ପଛଉନାହାନ୍ତି। କିଏ? ମଣିଷ। ଏତେ ଉପକାର କରୁଥିଲେ ମଧ୍ୟ ଲୋକେ ଏହାକୁ ନ ଚିହ୍ନିଲା ପରି ହତାଦର କରୁଛନ୍ତି। ଆଉ କ'ଣ ଏହାର ଉପକାରିତା ଓ ବଂଶରକ୍ଷା ବିଷୟରେ କେହି ସଚେତନ ହେଉନଥିବାରୁ କ'ଣ ମନ ଦୁଃଖ କରୁଛି। କିଏ? ନିମ୍ବ ଗଛଟି। ଲେଖିବ। ଏଗୁଡ଼ା ସବୁ ଲେଖିବ। ତାପରେ ଯିବା ନେକ୍ସଟ କ୍ୱେଶ୍ଚନ କ'ଣ ଅଛି ଦେଖିବା। ନିମ୍ବ ଗଛର ଉପକାରିତା ନିଜ ଭାଷାରେ ଲେଖ। ହେଲା ନିମ୍ବ ବିଷୟରେ ଲେଖିବ ପିଲାମାନେ। ମୁଁ ଡାକୁଛି ଲେଖିବ ଯେ ନିମ୍ବ ଗଛ ଏକ ଔଷଧୀୟ ବୃକ୍ଷ। ଏହାର ଫୁଲ, ଫଳ, ଡାଳ, ପତ୍ର ଓ ଛାଲି ବିଭିନ୍ନ ରୋଗରେ ଔଷଧ ବ୍ୟବହାର ହୁଏ। ନିମ୍ବ ପତ୍ର ରସ ମହୁ ସହ ସକାଳେ ପିଇଲେ କ୍ରିମି, କାଶ ଓ କାଛକୁଣ୍ଡିଆ ଭଲ ହୋଇଥାଏ। ନିମ୍ବ ପତ୍ର ସିଝା ପାଣିରେ ଗାଧେଇଲେ ଚର୍ମରୋଗ ଆଉ ବ୍ରଣ ଦୂର ହୁଏ। ନିମ୍ବ ଡାଳରେ ଦାନ୍ତ ଘଷିଲେ ମଧ୍ୟ କ'ଣ ଦାନ୍ତ ମାଡ଼ି ମଜବୁତ ରହେ। ଏହା ବସନ୍ତ, ମିଳିମିଳା, ହାଡ଼ ଫୁଟି ଏବଂ ମଧୁମେହ ଯେଉଁଟାକୁ ଆମେ ଡାଇବେଟିସ୍ ହେଲା ରୋଗ ନିୟନ୍ତ୍ରଣରେ ସାହାଯ୍ୟ କରେ। ନିମ୍ବପତ୍ର ଧୂଆଁ ଦେଲେ ବାୟୁମଣ୍ଡଳରୁ ଯେତେ କ୍ଷତିକାରକ ଭୂତାଣୁ ଆଉ ଜୀବାଣୁ ସମସ୍ତେ କ'ଣ ହୁଅନ୍ତି? ନଷ୍ଟ ହୋଇଯାଆନ୍ତି। ସେଗୁଡ଼ା ଲେଖିବ। ଏଗୁଡ଼ା ସବୁ ଲେଖିବ। ଠିକ୍ ଅଛି।
ଏଇଥିଲା ପିଲାମାନେ ଆଜିର ବିଷୟ। ନେକ୍ସଟ ଭିଡ଼ିଓରେ ମୁଁ ନେକ୍ସଟ ବିଷୟରେ ନେଇ ଆସିବି। ଭିଡ଼ିଓଟି ଭଲ ଲାଗିଥିଲେ ନିଶ୍ଚୟ ଲାଇକ୍ ସେୟାର ସବସ୍କ୍ରାଇବ୍ କରିନେବେ। ରହୁଛି ପିଲାମାନେ, ଜୟ ଜଗନ୍ନାଥ।